ܕܝܘܟܘܢ، ܡܕܪܫܢܐ ܝܘܚܢܢ ܫܠܝܡܘܢ، ܡܠܘܐܐ ܡܢܝܘܬܐ، ܣܕܪܐ 12 ܝܘܠܦܢܐ، ܦܣܘܩܐ ܚܡܝܫܝܐ، ܣܗܡܐ ܪܒܝܥܝܐ. ܫܩܠ ܗܘܐ ܠܢ ܕܪܣܐ ܕܪܐ ܫܬܝܩܘܬܐ ܡܬܚܦܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܐܕܝܘܡ ܒܫܩܠܚ ܫܬܝܩܘܬܐ ܡܬܚܦܬܐ ܒܝܢ ܒܘܝܢܐ ܕܬܪܝ ܐܬ̈ܐ. ܫܬܝܩܘܬܐ ܡܬܚܦܬܐ ܒܝܢ ܒܘܝܢܐ ܕܬܪܝ ܐܬ̈ܐ. ܐܝܬܢ، ܐܢ ܗܘܐ ܠܢ ܐܚܢܝ، ܐܢ ܝܗܒܬ fx ܘ gx ܬܪܝ ܐܬ̈ܐ. fx ܘ gx، ܐܟܐ ܐܝܐ fx، ܐܝܐ gx ܬܪܝ ܐܬ̈ܐ. ܗܘܝ ܐܡܝܢ̈ܐ ܥܠ ܡܬܚܐ ܡܢ a ܠ b، ܘܫܪܪܐ fx ܗܘܝܐ ܒܘܫ ܓܘܪܬܐ ܡܢ gx. fx ܒܘܫ ܓܘܪܬܐ ܡܢ gx ܥܠ ܕܗܘ ܡܬܚܐ ܡܢ a ܠ b. ܗܘܐ ܫܬܝܩܘܬܐ ܡܬܚܦܬܐ ܒܝܢ ܒܘܝܢܐ ܕܬܪܘܝ ܐܬ̈ܐ، fx gx، ܘܛܪܝܣܐ x ܫܘܝ a. x ܫܘܝ a، ܐܘܐ ܛܪܝܣܐ. ܘ x ܫܘܝ b، ܐܘܐ ܛܪܝܣܐ. ܐܝܐ ܫܬܝܩܘܬܐ ܕܝܠܗ ܡܬܚܦܬܐ ܡܢܒܢܐ ܕܝܗ ܫܘܝ. ܒܫܪܛ أكيد b ܗܘܝܐ ܒܘܫ ܓܘܪܬܐ ܡܢ a. ܓܡܪܢ ܡܬܐ ܡܢ a ܠ b، fx ܐܬܐ ܠܝܬܐ ܒܨܪ gx ܐܬܐ ܚܬܝܬܐ. بالنسبة ܠ x ܐܬܐ ܠܝܬܐ ܒܨܪ ܐܬܐ ܚܬܝܬܐ، ܩܕ ܦܠܛܢܢ ܦܘܢܝܐ ܦܠܛ ܣܝܘܡܐ. fx ܒܨܪ gx ܥܠ ܡܬܚܐ ܡܢ a ܠ b. ܚܕ ܥܕܢܐ ܐܢ ܫܩܠܢ ܐܚܢܝ ܓܘ ܚܕ ܫܘܐܠܐ ܠܐ ܚܪܫܝܡ ܠܗ، ܚܙܐ ܠܢ ܩܡ ܦܠܛܐ ܠܗ ܫܪܚ ܠܗ ܟܠܗ ܦܘܢܝܐ ܕܘܣ ܝܠܗ ܐܘܪܚܐ ܕܝܢ ܫܪܝܐ، ܒܣ ܦܠܛ ܠܗ ܦܘܢܝܐ ܕܝܢ، ܦܠܛ ܠܗ ܓܠܘܣܐ. ܣܘܟܠܐ ܕܝܗ ܐܚܢܝ ܚܠܛܐ ܡܓܘܒܐ ܠܢ، ܫܩܠܢ gx ܒܨܪ fx ܐܬܐ ܠܚܬܝܬܐ، ܫܩܠܢ ܒܨܪ ܐܬܐ ܠܝܬܐ، ܡܢ ܗܕܟ ܦܠܛܐ ܠܢ ܓܠܘܣܐ. ܓܪܓ ܐܡܪܚ ܐܬܐ ܠܝܬܐ ܒܨܪ ܐܬܐ ܚܬܝܬܐ. ܕܐܟܝ ܒܝܕܥܚ ܐܝܡܢ ܝܠܗ ܠܝܬܐ ܘܚܬܝܬܐ؟ ܡܨܚ ܡܚܠܚ ܠܗ ܒܚܕ ܐܘܪܚܐ ܠܝܬ ܠܢ ܫܘܠܐ ܡܢܗ، ܟܘܬ ܝܠܗ ܠܝܬܐ ܘܚܬܝܬܐ ܫܩܠܢ ܓܪܝܣܬܐ ܕܝܗ. ܐܘ ܓܘ ܕܐܘܐ ܡܬܚܐ ܡܢ a ܠ b، ܚܕ ܡܓܒܐ ܚܕ ܢܘܩܙܐ ܡܢ a ܠ b، ܕܗܘܝܐ ܢܦܠܐ ܒܝܢ a ܘ b، مثلا c ܗܘܠܗ ܢܦܠܐ ܒܝܢ a ܘ b، ܡܫܩܠܢ fc ܘ gc، ܚܙܚ ܓܪܓ ܐܝܐ ܗܘܝܐ ܒܘܫ ܓܘܪܬܐ ܡܢ ܕܐܝܐ. fx ܗܘܝܐ ܒܘܫ ܓܘܪܬܐ ܡܢ gx ܓܘ ܕܐܘܐ ܡܬܚܐ ܕܝܢ ܡܢ a ܠ b. ܐܘܪܚܐ ܕܫܪܝܐ. ܐܘܪܚܐ ܕܫܪܝܐ ܪܒܐ ܡܕܡܝܢܐ ܝܠܗ ܠܗܘ ܕܪܣܐ ܕܥܒܝܪ ܗܘܐ ܠܗ، ܫܩܠ ܗܘܐ ܠܢ ܫܬܝܩܘܬܐ ܒܝܢ ܒܘܝܢܐ ܕܐܬܐ ܘܣܪܢܐ ܕX. ܒܣ خطوة ܩܕܡܝܬܐ ܝܠܗ ܦܘܪܫܢܐ ܓܘܗ ܕܝܗ. ܐܦ خطوة ܩܕܡܝܬܐ ܕܪܣܐ ܕܚܫ ܗܘܐ ܠܗ ܐܡܪ ܗܘܐ ܠܢ fx ܫܘܝ c ܦܪ. c ܦܪ ܝܠܗ ܣܪܢܐ ܕy، ܝܠܗ ܣܪܢܐ ܕx ܕܝܠܗ y ܫܘܝ c ܦܪ. ܐܦ ܗܘ ܐܬܐ ܝܠܗ y ܫܘܝ c ܦܪ. ܝܥܢܝ ܐܦ ܐܝ ܬܡܐ ܫܩܠ ܗܘܐ ܠܢ fx ܫܘܝ y، y ܝܠܗ c ܦܪ، ܦܝܫ ܗܘܐ ܠܗ fx ܫܘܝ c ܦܪ ܕܪܣܐ ܕܥܒܝܪܐ. ܐܕܝܘܡ ܠܝܬ ܠܝ y ܫܘܝ c ܦܪ، ܐܝܬ ܠܝ ܒܝܢ ܒܘܝܢܐ ܬܪܝ ܐܬ̈ܐ. ܠܝܬ ܠܝ ܒܝܢ ܒܘܝܢܐ ܕܐܬܐ ܣܪܢܐ ܕx ܬܪܝ ܐܬ̈ܐ، ܦܝܫܐ ܠܝ fx ܫܘܝ y، y ܐܟ ܐܝܡܐ ܝܠܗ ܐܬܐ ܚܪܬܐ ܝܠܗ gx، fx ܫܘܝ gx. ܘܡܦܠܛܚ ܡܢ ܕܝܗ ܫܘܝܬܐ ܕx ܕܝܠܗ ܫܘܦܐ ܩܕܡܝܐ ܓܘ ܢܘܩܙܐ ܕܩܛܥܬܐ ܕܒܘܝܢܐ ܬܪܘܝ ܐܬ̈ܐ. ܩܡ ܦܠܛܚ ܠܗ ܢܘܩܙܐ ܩܛܥܬܐ ܕܒܘܝܢܐ ܬܪܘܝ ܐܬ̈ܐ، ܒܬܪ ܕܡܦܘܠܛܝ ܠܢ، ܐܡܐ ܡܥܝܪܢܘܬܐ ܒܝܬܝ نفس الملاحظات ܕܝܚ ܫܩܝܠܐ ܕܪܣܐ ܕܥܒܝܪܐ ܠܦܘܬ ܢܘܩܙܐ ܕܩܛܥܬܐ. ܐܦ ܐܢܝ ܬܘܝ ܗܘܐ، ܐܢ ܚܕ ܡܢ ܕܐܢܐ ܢܘܩܙ̈ܐ ܗܘ ܝܬܝܪ ܢܦܠ ܒܝܢ ܬܚܘܒܐ ܕܓܡܪܢܘܬܐ، ܦܠܓ ܠܗ ܓܡܪܢܘܬܢ، ܐܢ ܢܦܠ، ܐܢ ܗܘܐ ܠܒܪ ܗܘ ܗܘ ܒܝܬܐ، ܠܐ ܦܠܓ ܠܗ ܓܡܪܢܘܬܢ. ܘܐܢ ܠܐ ܝܗܒܠ ܠܢ ܢܘܩܙܐ ܕܩܛܥܬܐ ܓܘ ܫܘܐܠܐ، ܐܢ ܠܐ ܝܗܒܠ ܠܢ ܓܘ ܫܘܐܠܐ ܬܚܘܒܐ ܕܓܡܪܢܘܬܐ ܢܘܩܙܐ ܕܩܛܥܬܐ، ܐܢܝ ܒܗܘܝ، ܐܢܝ ܒܬ ܗܘܐ ܠܢ ܝܠܗ ܬܚܘܒܐ ܕܓܡܪܢܘܬܐ. ܐܢ ܠܐ ܝܗܒܠ ܠܝ ܬܚܘܒܐ، ܢܘܩܙܐ ܕܩܛܥܬܐ ܒܬ ܗܘܝ. ܘܡܢܕܝ ܐܚܪܝܐ ܐܟܐ ܕܝܗ، ܓܘ ܕܐܢܝ ܡܥܝܪܢܘܬܐ، ܚܠܨ ܠܢ ܡܥܝܪܢܘܬܐ ܕܝܢ ܫܩܠܚ ܛܘܦܣܐ. ܚܙܘܡ ܐܘܐ ܛܘܦܣܐ ܕܝܠܗ ܛܘܦܣܐ 2 ܓܘ ܟܬܒܢ ܦܐܬܐ ܕ179، ܐܫܟܚ ܫܛܝܚܘܬܐ ܦܢܝܬܐ ܡܬܚܦܬܐ ܒܝܢ ܒܘܝܢܐ ܬܪܘܝ ܐܬ̈ܐ، fx ܓܠܘܙܐ x ܡܪܒܥܬܐ ܝܬܝܪ ܬܪܝ، ܘ gx ܝܠܗ x ܡܪܒܥܬܐ. ܚܕ ܪܫܡܐ ܓܠܝܐ ܩܡ ܡܘܕܚܢ ܐܢܐ fx ܝܠܗ x ܡܪܒܥܬܐ، gx ܝܠܗ x ܡܪܒܥܬܐ، ܘ fx ܝܠܗ ܓܠܘܙܐ x ܡܪܒܥܬܐ، ܓܠܘܙܐ x ܡܪܒܥܬܐ ܝܬܝܪ ܬܪܝ، ܐܝܐ ܚܕ، ܐܟܐ ܬܪܝ. ܐܝܓܗ ܕܩܡ ܠܢ، ܩܡ ܪܫܡܢ ܐܢܐ، ܦܠܛ ܠܗ ܒܐܘܐ شكل رسم ܕܝܢ، ܕܝܗ ܒܥܝܚ ܡܦܠܛܚ ܫܛܝܚܘܬܐ، ܐܝܐ ܫܛܝܚܘܬܐ ܩܡ ܛܠܠܢ ܐܢܐ ܕܝܠܗ ܒܝܢ ܒܘܝܢܐ ܬܪܝ ܐܬ̈ܐ. ܐܝܐ ܫܛܝܚܘܬܐ ܡܘܕܝ ܫܘܝ حسب قانون ܕܝܬ ܩܡ ܫܩܠܚ ܠܗ ܐܚܢܝ. ܓܡܪܢܘܬܐ ܡܢ a ܠ b، ܐܬܐ ܠܝܬܐ ܒܨܪ ܐܬܐ ܚܬܝܬܐ. ܡܢ رسم fx ܒܨܪ gx dx. ܡܢ رسم ܚܙܐ ܠܢ. ܨܦܝܝ. ܠܐ ܝܢ ܪܫܝܡ ܠܗ ܓܘ ܫܘܐܠܐ. ܠܐ ܝܢ ܪܫܝܡ ܠܗ. ܘܠܐ ܝܘܚ ܡܦܠܛܐ ܠܗ ܢܘܩܙܐ ܩܛܥܬܐ ܡܢ رسم. ܐܢܐ ܒܥܝܚ ܡܚܠܚ ܠܗ ܠܐ ܡܢ ܪܘܫܡܐ، ܒܥܝܚ ܡܚܠܚ ܠܗ ܒܫܪܝܐ، بخطوات. ܦܣܘܥܝܬ̈ܐ ܕܝܘܚ ܫܩܝܠܐ ܐܚܢܝ، ܐܢܐ ܦܣܘܥܝܬ̈ܐ ܕܝܢ، ܫܪܚ ܠܗ ܒܗܝ. ܕܐܡܪܚ ܫܪܝܐ. أول خطوة، خطوة ܩܕܡܝܬܐ. ܐܬܐ ܬܪܘܝ ܡܫܘܚ ܠܗ، ܕܐܡܪܚ f(x) ܫܘܝ g(x). ܦܝܫܐ ܠܢ ܓܠܘܙܐ x ܡܪܒܥܬܐ ܝܬܝܪ ܬܪܝ، g(x) ܐܦ ܐܝ ܕܝܠܗ x ܡܪܒܥܬܐ. ܡܫܢܢ ܠܗ ܓܒܐ ܐܚܪܢܐ، ܦܝܫܐ ܠܢ ܬܪܝ x ܡܪܒܥܬܐ ܝܬܝܪ ܬܪܝ، ܝܬܝܪ x ܡܪܒܥܬܐ. ܚܫܐ ܠܗ ܒܪ ܐܚܪܢܐ، ܐܟܐ ܫܘܝ ܬܪܝ. ܬܪܝ x ܡܪܒܥܬܐ ܫܘܝ ܬܪܝ. ܡܢ ܕܝܗ x ܡܪܒܥܬܐ ܬܪܝ ܒܬ ܐܙܠ ܡܢ ܬܪܝ ܦܝܫܐ ܠܢ ܚܕ، ܘܦܝܫܐ x ܫܘܝ ܣܝܘܡܐ ܘܓܠܘܙܐ ܥܩܪܐ ܕܚܕ ܐܦ ܐܝ ܝܠܗ ܚܕ. ܐܢ ܛܠܒ ܗܘܐ ܠܗ ܡܢܢ ܓܘ ܫܘܐܠܐ، ܛܠܒ ܗܘܐ ܢܘܩܙܐ ܕܩܛܥܬܐ، ܬܢܐ ܐܢܐ x ܫܘܝ ܚܕ ܘܓܠܘܙܐ ܚܕ ܡܬܢ ܗܘܐ ܠܗ ܝܢ ܓܘ f(x) ܝܢ ܓܘ g(x)، ܓܘ ܚܕ ܡܢܝܗܝ، ܡܦܠܛܚ ܗܘܐ ܢܘܩܙܐ ܕܩܛܥܬܐ ܟܡܐ ܝܠܗ. ܝܥܢܝ ܫܩܠܢ ܗܘܐ ܚܕ ܡܪܒܥܬܐ ܗܪ ܚܕ ܝܠܗ، ܘܓܠܘܙܐ ܚܕ ܡܪܒܥܬܐ ܦܠܛ ܗܘܐ ܠܝ ܗܪ ܚܕ. ܐܝܕܢ ܢܘܩܙܐ ܦܝܫܐ ܗܘܐ ܠܝ ܚܕ ܒܚܕ، ܚܕ ܒܚܕ، ܘܐܝܬܠܢ ܐܚܢܝ ܓܠܘܙܐ ܚܕ ܒܚܕ. ܐܢܐ ܝܠܗ ܢܘܩܙܐ ܕܩܛܥܬܐ ܚܕ ܒܚܕ، ܐܟܐ ܚܘܪܐ ܝܠܗ ܚܕ ܒܚܕ، ܘܐܟܐ ܝܠܗ ܓܠܘܙܐ ܚܕ ܒܚܕ. ܐܢܐ ܝܠܗ ܢܘܩܙܐ ܕܩܛܥܬܐ. ܐܟܐ ܒܣ ܫܘܦܐ ܕسهم، ܫܘܝܬܐ ܕx ܫܩܠ ܡܦܠܛ ܠܢ ܐܚܢܝ ܐܟܐ. ܐܢ ܗܘܐ ܛܠܝܒܐ ܡܢܝ ܡܨܐ ܐܦ y ܡܦܠܛܚ ܗܘܐ ܠܗ، ܒܣ ܠܐ ܛܠܝܒܐ ܠܗ ܡܢܝ ܓܘ ܕܗܘ ܫܘܐܠܐ ܠܐ ܝܠܗ ܣܢܝܩܬܐ ܕܡܦܠܛܢ ܠܗ. ܩܡ ܦܠܛܚ ܠܗ x. ܐܕܝܐ ܓܘ ܕܐܘܐ ܫܘܐܠܐ ܠܐ ܝܠܗ ܗܝܒܝ ܕܚܘܒܐ ܕܓܡܪܢܘܬܐ. ܠܐ ܝܠܗ ܗܝܒܝ، ܠܐ ܝܠܗ ܐܡܝܪܐ ܥܠ ܡܬܚܐ ܡܢ a ܠb، x ܫܘܝ a ܘx ܫܘܝ b، ܠܐ ܝܠܗ ܗܝܒܝ ܠܢ ܓܘ ܕܐܘܐ ܫܘܐܠܐ. ܡܢ ܗܕܟ، ܐܝܟ ܡܥܝܪܢܘܬܐ، ܐܢܐ ܡܥܝܪܢܘܬܐ ܕܐܡܪܝ، ܡܥܝܪܢܘܬܐ ܒܝܬܐ ܕܚܕ ܡܢܝܗܝ ܕܚܪܝܬܐ، ܐܡܪ ܗܘܐ ܠܢ ܐܢ ܠܐ ܝܗܒܠ ܠܢ ܓܘ ܫܘܐܠܐ، ܐܢ ܠܐ ܝܗܒܠ ܠܢ ܢܘܩܙܐ ܕܩܛܥܬܐ، ܐܢ ܠܐ ܡܦܚܠܬܐ، ܐܢ ܠܐ ܝܗܒܠ ܠܢ ܬܚܘܒܐ ܕܓܡܪܢܘܬܐ، ܢܘܩܙܐ ܕܩܛܥܬܐ ܐܢܝ ܒܬ ܗܘܝ ܬܚܘܒܐ ܕܓܡܪܢܘܬܐ. ܒܬ ܗܕܟ ܐܢܐ ܒܬ ܗܘܝ ܬܚܘܒܐ ܕܓܡܪܢܘܬܐ ܕܝܢ. ܩܡ ܦܝܫܐ ܠܢ ܬܚܘܒܐ ܕܓܡܪܢܘܬܐ. ܬܚܘܒܐ ܝܠܗ ܡܢ ܓܠܘܙܐ ܚܕ ܗܠ ܣܝܘܡܐ ܚܕ ܒܬ ܗܘܝ ܠܢ ܓܘ ܕܐܘܐ ܫܘܐܠܐ ܕܝܢ. ܒܥܝܚ ܫܛܝܚܘܬܐ ܡܢ ܕܐܝܐ ܒܝܢ ܕܐܢܐ ܬܪܝ. ܡܓܒܚ ܚܕ ܢܘܩܙܐ ܢܦܠܐ ܡܢ ܕܐܢܐ ܬܪܝ. ܦܠܛܚ، ܡܓܒܚ x ܫܘܝ 0. ܕܝܠܗ ܢܦܠܐ ܒܝܢܬܝܗܝ. x ܫܘܝ 0 ܕܝܠܗ ܢܦܠܐ ܒܝܢܬܝܗܝ. ܚܙܚ f(0) ܟܡܐ ܝܠܗ ܘܚܙܚ g(0) ܟܡܐ ܝܠܗ. f(0)، f(0) ܦܠܛܐ ܠܢ 0 ܡܪܒܥܬܐ 0 ܝܬܝܪ ܬܪܝ، ܘܦܝܫܐ ܠܢ ܬܪܝ. ܘg(0) ܦܝܫܐ ܠܢ 0 ܡܪܒܥܬܐ ܘܦܝ ܦܠܛܐ ܠܢ 0. ܗܘ ܕܒܚܙܝܐ f(0)، f(0) ܒܘܫ ܓܘܪܬܐ ܝܠܗ ܡܢ g(0)، ܣܘܟܠܐ ܕf(x) ܒܘܫ ܓܘܪܬܐ ܝܠܗ ܡܢ g(x) ܥܠ ܡܬܚܐ. f(0)، ܩܡ ܕܐܡܪܢ ܝܠܗ f(0) ܒܘܫ ܓܘܪܬܐ ܝܠܗ ܡܢ g(0)، ܕܝܠܗ ܐܝ ܬܪܝ ܒܚܕ، ܣܘܟܠܐ ܕf(x) ܒܘܫ ܓܘܪܬܐ ܝܠܗ ܡܢ g(x) ܥܠ ܡܬܚܐ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ. ܕܝܠܗ ܒܘܫ ܓܘܪܬܐ، ܕܐܡܪܚ ܫܛܝܚܘܬܐ ܫܘܝ ܓܡܪܢܘܬܢ ܡܢ ܓܠܘܙܐ ܚܕ ܠܚܕ، ܐܬܐ ܥܠܝܬܐ، ܐܬܐ ܥܠܝܬܐ ܕܝܠܗ f(x) ܓܠܘܙܐ x ܡܪܒܥܬܐ ܝܬܝܪ ܬܪܝ، ܒܨܪ ܐܬܐ ܬܚܬܝܬܐ ܕܝܠܗ x ܡܪܒܥܬܐ dx. ܘܦܝܫܐ ܠܢ ܓܡܪܢܘܬܐ ܡܢ ܓܠܘܙܐ ܚܕ ܠܚܕ، ܓܠܘܙܐ x ܡܪܒܥܬܐ ܘܣܝܘܡܐ ܬܪܝ ܘܓܠܘܙܐ x ܡܪܒܥܬܐ dx. ܓܠܘܙܐ x ܡܪܒܥܬܐ ܘܓܠܘܙܐ x ܡܪܒܥܬܐ ܦܝܫܐ ܠܢ ܓܠܘܙܐ ܬܪܝ x ܡܪܒܥܬܐ. ܡܨܢ ܟܬܒܢ ܠܗ ܬܡܐ ܐܟܐ، ܦܝܫܐ ܠܝ ܬܪܝ ܒܨܪ ܬܪܝ x ܡܪܒܥܬܐ dx. ܐܡܪ ܗܘܐ ܠܢ ܓܠܘܙܐ x ܡܪܒܥܬܐ ܘܓܠܘܙܐ x ܦܝܫܐ ܠܝ ܓܠܘܙܐ، ܐܝ ܓܠܘܙܐ ܝܠܗ ܬܪܝ x ܡܪܒܥܬܐ. ܐܕܝܐ ܥܒܕܚ ܠܗ ܓܡܪܢܘܬܐ ܕܝܢ، ܓܡܪܢܘܬܐ ܬܪܝ ܝܠܗ ܬܪܝ x ܒܨܪ ܬܪܝ x ܡܪܒܥܬܐ ܝܬܝܪ ܚܕ ܦܝܫܐ ܡܩܦܙܬܐ ܥܠ ܬܠܬܐ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ. ܘܐܝܐ ܦܝܫܐ ܠܢ ܡܥܘܕܚ ܣܚܐ ܥܠܝܐ، ܡܚܠܦܚ ܬܪܝ ܒܬܚܐ ܒܨܪ ܬܪܝ ܚܕ ܡܩܦܙܬܐ ܥܠ ܬܠܬܐ. ܒܨܪ، ܡܚܠܦܚ ܓܠܘܙܐ ܚܕ، ܬܪܝ ܒܬ ܓܠܘܙܐ ܚܕ، ܒܨܪ ܬܪܝ ܓܠܘܙܐ ܚܕ ܡܩܦܙܬܐ ܥܠ ܬܠܬܐ. ܘܦܝܫܐ ܠܢ ܐܟܐ ܬܪܝ ܒܨܪ ܬܪܝ ܥܠ ܬܠܬܐ. ܒܨܪ، ܐܝܐ ܓܠܘܙܐ ܬܪܝ، ܘܡܢ ܕܓܠܘܙܐ ܦܝܫܐ ܠܝ ܣܝܘܡܐ ܬܪܝ. ܐܝܐ ܓܠܘܙܐ ܓܠܘܙܐ 2 ܥܠ 3. ܡܢ ܕܓܠܘܙܐ ܦܝܫܐ ܣܝܘܡܐ 2 ܥܠ 3. ܡܢܕܪܫ ܒܝܬ ܓܠܘܙܐ، ܗܪ ܦܝܫܐ ܠܝ ܓܠܘܙܐ 2 ܥܠ 3. ܐܟܐ ܦܝܫܠܗ 2 ܝܬܝܪ 2 ܦܝܫܠܗ 4، ܘܓܠܘܙܐ 2 ܥܠ 3، ܘܓܠܘܙܐ 2 ܥܠ 3 ܦܝܫܐ ܠܢ ܓܠܘܙܐ 4 ܥܠ 3. ܐܝܐ ܥܦܝܦܐ ܡܫܬܘܦܐ ܙܥܘܪܐ ܝܠܗ 3، ܐܝܐ ܦܠܚ 3، ܒܝܬ 4 ܦܝܫܐ ܠܢ 12، ܒܨܪ 4، ܘܦܝܫܐ ܠܢ 8 ܥܠ 3. ܚܕܝܘܬܐ ܕܫܛܝܩܘܬܐ ܝܥܢܝ ܚܕܝܘܬܐ ܡܪܒܥܬܐ. ܨܦܝܝ. ܦܪܩ ܠܗ ܐܘܐ ܫܘܐܠܐ ܕܝܢ، ܦܠܛ ܠܗ ܦܘܢܝܐ ܕܝܢ ܩܐ 8 ܥܠ 3. ܚܕ ܡܢܗܪܬܐ ܙܥܘܪܬܐ ܪܫ ܕܐܘܐ ܫܘܐܠܢ، ܐܢ ܡܝ ܕܘܟܐ ܗܢܐ ܫܩܝܠ ܠܗ، ܡܢ ܕܐܝ ܕܘܟܐ. ܚܙܘ ܠܕܐܝ ܡܢܗܪܬܐ. ܫܩܠܢ ܐܝ ܡܢܗܪܬܐ ܟܬܒܢ ܐܟܐ. ܐܚܢܝ ܦܠܛ ܠܗ ܐܟܐ ܩܡ ܦܠܛܐ ܗܘܐ ܠܢ ܓܡܪܢܘܬܐ ܡܢ ܓܠܘܙܐ 1 ܠ1، 2 ܒܨܪ 2 x ܡܪܒܥܬܐ dx. ܐܝܐ ܝܠܗ ܐܬܐ ܙܘܓܢܝܬܐ. ܐܝܬ ܠܝ ܡܢ ܓܠܘܙܐ A ܠܣܝܘܡܐ A. ܐܘܚ ܐܡܝܪܐ ܓܗ ܕܗܘܝܐ ܐܬܐ ܕܝܢ ܙܘܓܢܝܬܐ ܡܢ ܓܠܘܙܐ A ܠܣܝܘܡܐ A، ܫܘܝ ܬܪܝ ܓܗ̈ܐ ܡܢ ܣܝܦܪ ܠ A ܕܝܠܗ 1، 2 ܒܨܪ 2 x ܡܪܒܥܬܐ dx. ܘܦܝܫܐ ܗܘܐ ܠܢ ܬܪܝ ܓܗ̈ܐ، ܓܡܪܢܘܬܐ ܕܝܡܪ ܗܘܐ ܠܢ 2 x ܒܨܪ 2 x ܡܩܦܙܬܐ ܥܠ 3 ܡܢ ܣܝܦܪ ܠ1. ܘܦܝܫܐ ܗܘܐ ܠܢ ܬܪܝ ܓܗ̈ܐ، ܡܚܠܦ 1 ܦܝܫܐ ܠܢ 2 ܒܨܪ 2 ܥܠ 3، ܒܨܪ ܡܚܠܦ ܣܝܦܪ ܦܠܛܐ ܠܢ ܣܝܦܪ. ܣܝܦܪ ܪܒܐ ܡܗܝܪܐ ܠܢ ܩܐ ܕܐܢܐ ܓܡܪܢܘܝܬ̈ܐ، بالنسبة ܠܐܬܐ ܣܚܝܐ ܐܡܝܢܐܝܬ ܦܠܛܐ ܠܢ، ܐܝܓܗ ܕܗܘܐ ܠܢ ܓܡܪܢܘܬܐ ܐܬܐ ܣܚܝܬܐ ܦܠܛܐ ܠܢ ܣܝܦܪ، ܐܝܓܗ ܕܡܚܠܦܚ ܣܝܦܪ ܓܘ ܕܝܗ. ܐܝܐ ܦܝܫܐ ܠܢ 2 ܒܨܪ 3 ܥܠ 2، ܥܦܝܦܐ ܡܫܬܘܦܐ ܙܥܘܪܐ 3 ܝܠܗ، ܐܝܐ ܦܝܫܐ ܠܢ 6 ܒܨܪ 2 ܦܝܫܐ ܠܢ 4، ܘܕܝܗ 2 ܒܝܬ 4 ܦܠܛܐ ܠܢ 8 ܥܠ 3. ܝܥܢܝ ܪܒܐ ܫܘܐܠܐ، ܐܝܓܗ ܕܚܙܚ، ܐܝܓܗ ܕܗܘܐ ܠܗ ܐܬܐ ܙܘܓܢܝܬܐ، ܡܚܠܦܚ ܠܗ ܐܝ ܡܥܝܪܢܘܬܐ، ܐܝܓܗ ܕܗܘܐ ܠܗ ܐܬܐ ܦܪܕܢܝܬܐ، ܓܝܬ ܠܢ ܚܕ ܡܥܝܪܢܘܬܐ ܕܓܢܗ ܕܝܗ، ܡܨܚ ܡܚܠܦܚ ܠܗ ܓܘ ܕܐܢܐ ܫܘܐܠܐ. ܐܡܝܢܐܝܬ ܓܘ ܐܬܐ ܙܘܓܢܝܬܐ، ܩܕ ܠܐ ܦܠܛܐ ܠܢ ܣܝܦܪ ܦܠܛܐ ܕܝܠܢ ܦܪܕܢܝܬܐ، ܡܚܠܦܢ ܠܗ ܦܠܛܐ ܠܢ ܣܝܦܪ، ܐܢ ܠܐ ܝܢܐ ܫܩܝܠܐ ܫܘܝܬܐ ܓܪܬܐ ܕܟܠ ܦܢܝܬܐ ܓܘ ܕܝܗ. ܐܘ ܕܪܫܐ ܝܠܗ ܡܢ ܫܫܬ ܕܐܢܐ ܕܪܫܐ ܕܝܢ ܫܩܠܐ ܝܠܗ ܕܪܫܐ ܕ17 ܝܘܡ. ܘܐܢܐ ܟܬܝܒܐ ܝܠܗ ܬܡܐ ܚܕ. ܫܩܠܚ ܚܕܟܡܐ، ܚܙܚ ܡܓܒܢ ܚܕܟܡܐ ܫܘܐܠ̈ܐ، ܐܝܟ ܕܐܘܐ ܫܘܐܠܐ ܕܝܠܗ ܫܘܐܠܐ ܕ13. ܝܗܒ ܠܢ ܐܘܐ ܒܘܝܢܐ، ܐܡܝܪܐ ܐܫܟܚ ܫܛܝܩܘܬܐ ܕܦܢܝܬܐ ܡܛܠܠܬܐ. ܚܕ ܡܢܕܝ ܒܥܝܐ ܨܘܪܬܐ. ܒܥܝܚ ܐܝܐ ܦܢܝܬܐ. ܐܘ ܥܠܝܐ ܝܠܗ y ܫܘܝ ܚܕ، ܐܘ ܬܚܬܝܐ ܝܠܗ y ܫܘܝ cosine ܡܪܒܥܬܐ ܕx. ܘܐܟܐ ܝܠܗ ܒܪܩܘܒܠ pi، ܘܐܟܐ ܝܠܗ ܒܪܩܘܒܠ ܣܝܦܪ. ܒܥܝܚ ܐܝܐ ܫܛܝܩܘܬܐ ܡܦܠܛܚ ܠܗ. ܫܘܐܠܐ ܕ13 ܡܛܠܝܒܐ ܡܢܢ ܐܫܟܚ ܫܛܝܩܘܬܐ ܦܢܝܬܐ ܡܛܠܠܬܐ. ܐܝܓܗ ܕܝܗܒܠܢ ܫܘܐܠܐ، ܛܠܒ ܡܢܢ ܫܛܝܚܘܬܐ ܕܦܢܝܬܐ ܡܛܠܠܬܐ، ܠܐ ܝܘܚ ܣܢܝܩܐ ܕܩܝܡܚ ܦܣܘܥܝܬ̈ܐ ܥܒܕܚ ܠܗܝ ܟܠܝܗܝ. ܣܒܒ ܐܘܐ ܗܘܐ ܠܝ ܒܘܝܢܐ، ܐܝܟ ܕܝܠܝ ܒܘܝܢܐ ܒܚܙܢ ܐܝܡܐ ܝܠܗ ܦܢܝܬܐ ܡܛܠܠܬܐ ܡܐܟܠ ܟܠܗ ܠܦܘܬ x ܝܠܗ ܡܢ 0 ܗܠ pi. ܦܝܫܐ ܠܢ ܐܝܐ ܫܛܝܚܘܬܐ ܫܘܐ. ܓܡܪܢܘܬܢ ܡܢ 0 ܠ pi. ܐܗܐ ܬܠܝܬܐ ܝܠܗ y ܫܘܝ ܚܕ، ܒܨܪ ܐܬܚ fx ܒܨܪ gx ܐܡܪܚ ܐܚܢܝ. ܝܠܐ ܒܟܬܒܢ fx ܒܨܪ gx مثلا. fx ܒܨܪ gx dx ܐܝܟ قانون ܕܝܢ. ܡܢ a ܠ b. ܕܐܡܪܢ ܡܢ a ܠ b، ܐܗܐ ܬܠܝܬܐ ܒܨܪ ܐܬܚ ܬܝܬܐ ܨܦܝܝ. ܓܘ ܕܐܘܐ ܫܘܐܠܐ ܕܝܢ، a ܐܡܪܢ 0 ܘb ܐܡܪܢ pi. ܡܢ 0 ܠ pi. ܐܗܐ ܬܠܝܬܐ ܝܠܗ ܚܕ، y ܫܘܝ ܚܕ، ܒܨܪ ܐܬܚ ܬܝܬܐ ܝܠܗ cosine ܡܪܒܥܬܐ ܕx dx. ܓܡܪܢܘܬܐ ܕܚܕ ܒܨܪ cosine ܡܪܒܥܬܐ ܕx dx. cosine ܡܪܒܥܬܐ ܠܝܬ ܠܝ مباشر ܓܡܪܢܘܬܐ ܕܝܗ كقانون ܡܢܕܝ ܡܐܟ ܕܐܡܪ ܐܢ ܗܘܝܐ cosine ܒܓܢܗ ܕܝܗ. ܓܪܓ ܐܝܬܠܢ تحوير، ܥܒܕܚ ܠܗ تحوير ܐܦ ܗܘ ܕܪܣܬܘܪ ܗܘܐ ܠܗ ܫܩܠ ܗܘܐ ܠܝ. ܐܝܢܐ ܡܨܢ ܚܕܟܡܐ ܒܘܫ ܥܒܕܚ ܠܗ ܣܢܝ ܓܘ ܕܐܝ، ܐܦ ܐܝ ܚܕ ܒܨܪ sine، cosine ܡܪܒܥܬܐ ܝܠܗ sine ܡܪܒܥܬܐ. ܡܨܢ ܐܡܪܢ ܐܢܐ ܫܘܝ ܓܡܪܢܘܬܐ ܡܢ 0 ܠ pi sine ܡܪܒܥܬܐ ܕx dx. ܘܫܘܝ ܓܡܪܢܘܬܐ ܡܢ 0 ܠ pi sine ܡܪܒܥܬܐ، ܐܢ ܬܟܪܝܬܘܢ ܐܡܪ ܗܘܐ ܠܢ ܚܕ ܥܠ ܬܪܝ، ܚܕ ܒܨܪ cosine ܥܦܝܦܐ ܕܙܘܝܬܢ، ܙܘܝܬܢ x ܝܠܗ ܦܝܫܐ ܠܢ ܐܟܐ ܬܪܝ x dx. ܦܝܫܐ ܚܕ ܒܨܪ cosine ܬܪܝ x dx. ܚܕ ܥܠ ܬܪܝ ܡܦܠܛܚ ܠܗ ܒܪܝܐ. ܫܩܠܚ ܓܡܪܢܘܬܐ ܕܚܕ ܝܠܗ x، ܒܨܪ cosine ܬܪܝ x، ܙܪܒܬܐ ܕܙܘܝܬܐ ܕܬܪܝ ܝܠܗ ܦܝܫܐ ܠܝ ܚܕ ܥܠ ܬܪܝ، ܘcosine ܝܠܗ sine ܬܪܝ x ܡܢ 0 ܗܠ pi. ܘܦܝܫܐ ܠܢ ܐܟܐ ܚܕ ܥܠ ܬܪܝ. ܡܬܘ ܩܕܡܝܐ pi، ܦܝܫܐ pi ܒܨܪ ܚܕ ܥܠ ܬܪܝ sine ܬܪܝ pi. ܒܨܪ ܡܬܘ 0، ܐܟܐ ܦܝܫܐ ܠܢ 0، ܒܨܪ ܚܕ ܥܠ ܬܪܝ sine 0. ܐܟܐ sine ܬܪܝ pi ܝܠܗ 0، ܘsine 0 ܓܪ ܝܠܗ 0. ܐܝ ܦܝܫܐ 0، 0، 0، ܒܣ ܩܡ ܦܝܫܐ ܠܝ pi ܓܘ ܫܘܐܠܐ ܕܝܢ، ܘܩܡ ܦܝܫܐ ܠܢ ܐܟܐ ܚܘܪܘܢ ܚܕ ܥܠ ܬܪܝ، ܒܬ pi ܒܓܢܗ ܕܝܗ ܦܝܫܠܗ ܐܟܐ ܓܘ ܫܘܐܠܢ، ܘܐܚܪܢܐ ܦܪܩܠܗ ܦܝܫܠܗ ܦܠܓܐ ܕpi، ܦܠܓܐ ܕpi ܚܕܝܘܬܐ ܡܪܒܥܬܐ. ܕܝܐ ܚܙܘܡܘ ܐܟܐ. ܚܙܚ جواب ܕܝܢ واقعي ܝܠܗ، ܪܒܐ ܪܚܩܐ ܝܠܗ ܡܢ واقع، ܡܬܚܡܢܚ ܠܗ، ܐܚܢܝ ܐܟܐ ܠܝܬܠܢ ܓܘ ܕܝܐ ܓܘ ܕܗܘ امتحانات ܒܘܚܪܢܐ ܓܘܢܝܐ ܕܥܒܕܚ ܠܗ ܝܢ أسود ܝܠܗ ܐܘ أبيض، ܠܝܬ حل وسط ما بين ܕܐܡܪܚ ܚܕ ܫܪܐ ܠܗ ܗܠ ܐܟܐ ܘܐܟܐ ܚܠܛ ܠܗ ܚܕ درجة نقص ܡܢ ܕܝܗ، ܠܝܬ ܗܕܟܐ ܡܢܕܝ ܦܝܫܐ. ܝܢ ܓܘܒܝܐ ܝܠܗ، ܝܢ ܬܪܝ ܒܫܩܠܬ، ܝܢ 0 ܒܫܩܠܬ. ܐܢ ܗܘܐ ܠܗ ܕܘܙ ܬܪܝ ܫܩܠ ܠܘܟ، ܐܢ ܗܘܐ ܠܗ ܦܘܕܐ 0 ܒܫܩܠܬ. ܡܐܝܟܐ ܒܝܕܥܬ ܦܘܢܝܘܟ ܛܪܝܣܐ ܝܠܗ ܝܢ ܦܘܕܐ ܝܠܗ، ܒܬܪ ܕܩܡ ܚܠܚ ܠܗ ܐܚܢܝ، ܡܐܝܟܐ ܒܝܕܥܬ ܝܠܗ ܦܘܢܝܐ ܝܢ ܛܪܝܣܐ. ܒܚܙܚ ܐܝܐ ܦܢܝܬܐ ܟܠܗ كامل، ܐܝܐ ܦܢܝܬܐ ܕܝܢ، ܐܝܐ ܕܝܠܗ ܐܟܐ. ܐܘܐ ܝܠܗ ܡܬܝܚܐ. ܦܢܝܬܐ كامل. ܕܝܠܗ ܡܛܘܠܠܬܐ ܠܐ ܡܛܘܠܠܬܐ، ܝܠܗ ܡܬܝܚܐ. ܝܘܪܟܐ ܕܝܗ pi، ܦܬܝܘܬܐ ܕܝܗ ܚܕ. ܫܛܝܚܘܬܐ ܕܡܬܝܚܐ، ܡܬܝܚܐ. ܩܡ ܦܝܫܐ ܠܢ ܝܘܪܟܐ ܒܬ ܦܬܝܘܬܐ، ܝܘܪܟܐ ܕܝܗ pi، ܦܬܝܘܬܐ ܕܝܗ ܚܕ، ܩܡ ܦܝܫܐ ܠܢ pi. ܐܘܐ ܟܠ ܡܬܝܚܐ pi ܝܠܗ. ܝܥܢܝ ܐܝܐ ܦܢܝܬܐ ܓܪܓ ܗܘܝܐ ܒܘܫ ܒܨܘܪܬܐ ܡܢ pi. مثلا ܐܢ ܝܠܗ ܗܘܐ ܠܢ ܓܘܒܝܐ 3 ܥܠ ܬܪܝ pi، ܦܘܕܐ ܝܠܗ، ܒܘܫ ܓܘܪܬܐ ܝܠܗ ܡܢ pi. ܪܒܐ ܪܒܐ ܟܠܗ ܫܩܠܚ ܠܗ ܦܝܫܐ ܠܢ pi. ܐܕܝܐ ܐܟܐ، ܐܝܐ ܚܘܪ ܐܢ ܡܩܣܡܢ ܐܢܐ ܠܐ ܕܘܟܐ ܗܕܟܐ. ܐܝܐ ܦܢܝܬܐ ܫܘܝ، ܐܝܐ ܦܢܝܬܐ ܘܠܐ ܚܕ ܪܣܡ ܕܝܗ ܪܒܐ ܠܐ مضبوط، ܘܬܘܙܐ ܚܕ ܟܣ ܓܢܝ ܪܫܝܡ ܠܗ، ܠܐ ܡܬܘ ܚܕܝܘܬܐ بالكامل. ܐܝܢܐ ܐܝܐ ܦܢܝܬܐ ܫܘܝ ܐܝܐ ܦܢܝܬܐ. ܘܐܝܐ ܦܢܝܬܐ ܫܘܝ ܐܝܐ. ܝܥܢܝ ܐܝܐ ܚܕܕܐ ܝܠܗ ܐܝܐ، ܝܥܢܝ ܣܘܟܠܐ ܕܝܗ ܐܝܐ ܦܠܓܐ ܕܐܘܐ ܟܠ ܡܬܝܚܐ ܝܠܗ. ܦܠܓܐ ܕܡܬܝܚܐ. ܘܡܬܝܚܐ pi ܝܠܗ ܫܛܝܚܘܬܐ ܕܝܗ، ܦܝܫܐ ܠܝ ܦܠܓܐ ܕpi. ܦܠܓܐ ܕpi. ܐܝ ܡܘܟܕ ܠܢ ܐܚܢܝ، ܕܝܠܗ ܦܘܢܝܢ ܬܪܝܨܐ، ܒܬ، ܐܝܓܗ ܕܫܩܠ ܠܝ ܐܢܐ، ܡܟܡܠܢ ܠܗ ܐܘܬܢ ܡܬܝܚܐ، ܘܡܬܝܚܐ كامل ܫܛܝܚܘܬܐ ܕܝܗ ܦܝܫܐ ܦܐܝ ܒܬܚܐ ܘܦܝܫܐ ܠܝ ܦܐܝ، ܘܚܙܐ ܠܝ ܐܝ ܓܪܓ ܗܝ ܒܘܫ ܒܨܪܬܐ، ܘܟܡܐ بالضبط ܐܟܐ ܦܠܓܐ ܕܝܗ ܝܠܗ، ܐܝ ܦܠܓܐ ܕܝܗ ܝܥܢܝ ܟܠܗ ܝܠܗ ܦܠܓܐ ܕܐܝܐ ܦܢܝܬܐ ܡܛܠܠܬܐ، ܦܠܓܐ ܕܗܘ ܡܬܝܚܐ، ܐܝ ܦܢܝܬܐ ܡܛܠܠܬܐ ܦܠܓܐ ܕܗܘ ܡܬܝܚܐ ܝܠܗ، ܦܝܫܬܐ ܦܠܓܐ ܕܦܐܝ. ܐܝܬܠܢ ܚܕ ܐܕܫܐ ܐܚܪܢܐ ܡܢ ܫܘܐܠܐ ܕܝܠܗ ܡܚܙܘܝܐ ܠܢ ܫܛܝܚܘܬܐ ܒܝܢ ܒܘܝܢܐ ܕܐܬܐ، ܒܝܢ ܒܘܝܢܐ ܬܪܝ. ܐܟܐ ܐܝܬܠܢ ܚܕ ܡܠܘܐܐ ܕܝܢ، ܚܕܟܐ ܝܠܗ ܦܠܛܐ ܡܢ ܡܠܘܐܐ ܕܝܢ. ܡܠܘܐܐ ܕܝܢ ܒܐܡܪܐ ܝܠܗ ܫܛܝܚܘܬܐ ܒܝܢ ܒܘܝܢܐ ܬܪܝ ܐܬ̈ܐ. ܓܘ ܫܘܐܠܐ ܐܝܬܠܢ ܐܚܢܝ ܡܐܟ ܫܘܐܠܐ 18 ܘ19، ܒܚܙܝܬܘܢ ܠܗ ܓܘ ܟܬܒܝܟܘܢ ܕܝܠܗ ܦܐܬܐ ܕ181، 18 ܘ19، ܒܝܢ ܒܘܝܢܐ ܬܪܝ ܠܐ ܝܠܗ ܐܬܐ ܐܢܐ. ܐܢܐ ܠܐ ܝܠܗ ܐܬܐ، ܐܢܐ ܝܠܗ ܬܪܝ ܬܩܠܝܬ̈ܐ ܝܠܗ. ܬܪܝ قطعة ܝܠܗ. ܐܝܬܠܢ ܪܒܐ ܡܢܗ ܡܠܟܐ ܕܝܠܗ قطعة ܠܩܘܠܝܐ، قطعة ܒܨܘܪܐ، قطعة ܙܘܕܢܐ، حسب ܫܘܐܠ ܕܝܢ. ܐܟܐ قطعة ܬܪܝ، ܒܝܢ ܒܘܝܢܐ ܬܪܝ قطعة ܝܠܗ ܫܘܐܠ 18 ܘ19. ܒܚܙܚ ܐܢܝ ܬܪܝ. ܫܩܠܚ ܠܗܝ. ܫܘܐܠܐ ܡܓܒܢ ܚܕ ܡܢܝܗܝ، ܫܘܐܠܐ 18. ܕܝܠܗ ܦܐܬܐ ܕ181. ܫܘܐܠܐ ܡܘܕܝ ܝܠܗ ܒܐܡܪܐ ܩܕܡܝܐ؟ ܬܚܒ ܢܘܩܙܐ ܩܛܥܬܐ ܒܘܝܢܐ ܗܘ ܐܡܝܪܐ ܬܪܝ ܐܬ̈ܐ ܐܟܐ، ܐܢܐ ܫܘܐܠ ܠܐ ܝܠܗ ܐܬܐ. ܢܘܩܙܐ ܩܛܥܬܐ ܒܘܝܢܐ ܬܪܝ قطعة ܕܐܡܪܢ ܐܢܐ. ܬܪܝ قطعة، ܚܕ ܡܢܝܗܝ FX ܫܘܝ، ܦܚܠܬܐ، ܐܡܪܝ FX ܐܝ ܐܬܐ، ܐܘ ܐܡܪܝ ܠܐ ܝܠܗ ܐܬܐ، قطعة ܝܠܗ، ܘ18، ܐܝ ܫܘܐܠ 18، X ܝܬܝܪ Y ܡܪܒܥܬܐ ܫܘܝ 0، ܘܐܝܬܠܢ X ܝܬܝܪ 3 Y ܡܪܒܥܬܐ ܫܘܝ 2. ܩܕܡܝܐ ܢܘܩܙܐ ܩܛܥܬܐ ܒܥܝ ܟܐܢ ܐܫܟܚ ܫܛܝܚܘܬܐ ܡܬܚܒܬܐ، ܦܢܝܬܐ ܡܬܚܒܬܐ ܒܝܢ ܒܘܝܢܝ̈. ܐܝܐ ܝܠܗ ܛܠܝܒܬܐ ܡܢܢ ܓܘ ܐܘܐ ܫܘܐܠܐ. ܫܪܚ. ܢܘܩܙܐ ܩܛܥܬܐ ܒܝܢ ܕܐܢܐ ܬܪܝ ܒܘܝܢ̈ܐ ܡܨܐ ܒܪܒܐ ܐܘܪ̈ܚܬܐ ܡܦܠܛܚ ܠܗܝ. ܫܩܠܚ ܐܘܪܚܐ ܕܡܚܠܦܬܐ، ܐܘܪܚܐ ܕܫܒܬܐ، ܪܒܐ ܐܘܪ̈ܚܬܐ ܡܨܚ ܫܩܠܚ ܠܗܝ. ܒܣ ܫܩܠܚ ܚܕܐ ܐܘܪܚܐ ܒܣܢܩܚ ܠܗ ܩܐ ܫܪܝܐ ܕܝܢ، ܐܝܓܗ ܕܡܦܠܛܚ ܫܛܝܚܘܬܐ ܡܢ ܒܝܢ ܕܝܗܝ. ܫܩܠܢ ܐܘ ܩܕܡܝܬܐ، X ܝܬܝܪ Y ܡܪܒܥܬܐ ܫܘܝ 0، ܡܨܢ ܐܡܪܢ ܐܢܐ X ܫܘܝ ܓܠܘܙܐ Y ܡܪܒܥܬܐ. ܐܝ ܐܚܪܬܐ، X ܝܬܝܪ 3 Y ܡܪܒܥܬܐ ܫܘܝ 2، ܡܨܢ ܐܡܪܢ ܐܢܐ X ܫܘܝ 2 ܒܨܪ 3 Y ܡܪܒܥܬܐ. ܡܚܠܦܢ ܐܝܐ ܫܘܦܐ ܕܐܝܐ، ܡܚܠܦܬܐ، ܦܝܫܐ ܠܢ ܚܘܪܘ ܐܝܐ ܬܩܠܬܐ رقم 1، ܐܝܐ ܬܩܠܬܐ رقم 2. ܡܚܠܦܢ ܚܕ، ܡܚܠܦ ܚܕ ܓܘ ܬܪܝ. ܦܝܫܐ ܠܢ X، ܚܘܪܘܢ X، ܫܘܦܐ ܕܐܝܐ X ܡܬܘܢܐ ܓܠܘܙܐ Y ܡܪܒܥܬܐ، ܝܢ ܫܘܦܐ ܕܐܝܐ X ܡܬܘܢܐ 2 ܒܨܪ 3 Y ܡܪܒܥܬܐ. ܦܝܫܐ ܠܢ ܓܠܘܙܐ Y ܡܪܒܥܬܐ ܫܘܝ 2 ܒܨܪ 3 Y ܡܪܒܥܬܐ. ܡܫܢܚ ܠܗ ܠܗܘ ܓܒܐ، ܦܝܫܐ ܠܢ 3 Y ܡܪܒܥܬܐ ܒܨܪ Y ܡܪܒܥܬܐ، ܦܝܫܐ ܠܢ ܟܡܐ؟ ܦܝܫܐ ܠܢ 2. 3 ܒܨܪ ܦܝܫܐ ܠܢ 2. ܫܘܝ 2. ܓܠܘܙܐ 3 ܐܙܠ ܠܗܘ ܓܒܐ ܐܚܪܢܐ ܦܝܫܐ 2. ܦܝܫܐ ܠܢ Y ܡܪܒܥܬܐ ܫܘܝ 2 ܥܠ 2 ܚܕ. ܩܡ ܦܝܫܐ ܠܢ Y ܫܘܝ ܣܝܘܡܐ ܓܠܘܙܐ ܚܕ. Y ܦܠܛ ܠܗ ܚܕ. ܡܢ ܕܝܗ X ܡܘܕܝ ܫܘܝ؟ ܬܩܠܬܐ ܕܚܕ ܗܘܝܐ ܘܠܐ ܬܩܠܬܐ ܕܬܪܝ، نفس ܡܢܕܝ ܬܪܝ. ܐܟܐ ܢܘܩܙܐ ܩܛܥܬܐ ܒܝܢ ܒܘܝܢܐ ܬܪܝ ܘܐܙܠ ܦܠܛ ܠܗ ܓܠܘܙܐ ܚܕ ܝܢ ܣܝܘܡܐ ܚܕ، ܟܠܗ ܡܪܒܥܬܐ. ܣܝܘܡܐ ܘܓܠܘܙܐ ܚܕ. ܬܪܝ ܡܪܒܥܬܐ ܝܠܗ ܦܝܫܐ ܠܢ ܚܕ. ܘܐܟܐ ܐܝܬܠܝ ܒܨܪ ܦܝܫܐ ܠܢ ܦܘܢܝܐ ܕܝܢ ܓܠܘܙܐ ܚܕ. ܡܕܝܢ X ܬܪܘܝ ܦܠܛ ܠܗ ܓܠܘܙܐ ܚܕ. Y ܝܠܗ ܚܕ ܕܢܐ ܣܝܘܡܐ ܚܕ ܓܠܘܙܐ ܦܝܫܐ ܠܢ ܢܘܩܙܐ ܕܩܛܥܬܐ ܝܠܗ ܒܘܝܢܐ ܬܪܘܝ قطعة ܝܠܗ ܓܠܘܙܐ ܚܕ ܒܚܕ، ܓܠܘܙܐ ܚܕ ܒܓܠܘܙܐ ܚܕ، ܘܓܠܘܙܐ ܚܕ ܒܚܕ. ܐܢܐ ܦܠܛ ܠܗ ܡܢܕܝ ܩܕܡܝܐ ܛܠܝܒܐ ܝܠܗ ܡܢܢ. ܠܕܝܐ ܒܥܝ ܡܢܢ ܫܛܝܚܘܬܐ. ܫܛܝܚܘܬܐ، ܠܐ ܡܨܢ ܐܡܪܢ ܐܟܐ dx، ܟܕ ܐܚܢܝ ܚܘܪܘܢ ܐܟܐ ܠܝܬ ܠܝ fx ܫܘܝ gx ܕܐܡܪܚ ܠܗ ܐܚܢܝ fx ܓܡܪܢܘܬܢ ܕܫܩܠܚ ܗܘܐ ܠܗ، ܕܐܡܪܚ ܓܡܪܢܘܬܢ fx ܒܨܪ gx dx ܐܟܐ ܫܘܚܠܦܐ ܓܘ x، x ܬܪܘܝ ܠܐ ܝܠܗ ܐܬܐ ܕܝܢ fx، ܐܟܐ ܠܝܬ ܠܝ ܐܢܐ fx ܟܡܐ ܝܠܗ ܘܠܝܬ ܠܝ gx ܟܡܐ ܝܠܗ، ܠܐ ܝܠܗ ܐܬܐ ܬܩܘܠܬܐ ܝܠܗ. ܒܣ ܐܝܬ ܠܝ ܐܢܐ ܡܨܢ ܐܡܪܢ ܐܝ x ܚܕ، ܐܝ x ܬܪܝ. ܨܦܝܝ. ܩܕ ܦܪܫܢ ܒܝܢ ܬܪܘܝ، ܡܐܟ ܕܐܡܪܚ fx ܘgx، ܐܘ ܬܪܝ ܕܝܠܗ y، y ܕܐܡܪܚ ܠܗ ܚܕ ܡܢܗ fx ܘܐܚܪܬܐ y ܕܐܡܪܚ ܠܗ gx. ܐܟܐ ܠܝܬ ܠܝ ܐܢܐ y، ܐܝܬ ܠܝ x. ܦܝܫܐ ܠܢ ܦܠܛ ܠܗ ܢܘܩܙܐ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ. ܫܩܘܠ ܚܕ ܢܘܩܙܐ ܡܬܒܝܬ ܠܗܘ، ܫܩܘܠ ܚܕ ܢܘܩܙܐ ܡܬܒܝܬ ܠܗܘ، ܫܩܠܚ ܣܝܦܪ ܡܬܒܝܬ ܠܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ. ܣܝܦܪ ܡܬܒܝܬ ܒܝܢ ܓܠܘܙܐ ܚܕ ܠܣܝܘܡܐ ܚܕ. ܫܩܘܠ x ܚܕ ܘܫܩܘܠ x ܬܪܝ، ܚܙܚ ܟܡܐ ܦܠܛܐ ܠܢ، ܫܩܠܚ ܣܝܦܪ. x ܚܕ ܦܠܛܐ ܠܢ بالنسبة ܠy ܗܐ ܣܝܦܪ. ܦܠܛܐ ܠܢ ܓܠܘܙܐ ܣܝܦܪ ܡܪܒܥܬܐ ܦܝܫܐ ܣܝܦܪ. ܘܐܟܐ ܦܝܫܐ ܠܢ ܬܪܝ ܒܨܪ ܣܝܦܪ، ܬܠܬܐ ܒܬ ܣܝܦܪ ܘܦܝܫܐ ܠܢ ܐܟܐ ܬܪܝ، ܝܥܢܝ x ܬܪܝ ܒܘܫ ܓܘܪܬܐ ܝܠܗ ܡܢ x ܚܕ ܥܠ ܡܬ ܚܕ ܡܢ ܓܠܘܙܐ ܚܕ ܠܚܕ. ܒܗܝ ܚܠܐ ܦܝܫܐ ܠܢ ܫܛܝܚܘܬܐ ܫܘܝ ܓܡܪܢܘܬܢ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ. x ܬܪܝ ܒܨܪ x ܚܕ dy. ܘܦܝܫܐ ܠܢ ܓܡܪܢܘܬܢ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ. x ܬܪܝ، x ܬܪܝ ܐܡܪܘ ܠܢ ܓܘܒܐ ܠܢ ܐܚܢܝ ܐܝܐ ܐܟܐ. ܬܪܝ ܒܨܪ ܬܠܬܐ y ܡܪܒܥܬܐ ܒܨܪ x ܚܕ، ܘܐܦ ܐܝ ܝܠܗ ܓܠܘܙܐ y ܡܪܒܥܬܐ dy. ܘܦܝܫܐ ܠܢ ܓܡܪܢܘܬܐ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ. ܐܟܐ ܬܪܝ ܒܨܪ ܬܠܬܐ y ܡܪܒܥܬܐ، ܒܨܪ ܒܨܪ ܦܝܫܐ ܝܬܝܪ y ܡܪܒܥܬܐ dy. ܘܦܝܫܐ ܠܢ ܐܟܐ ܫܘܝ ܓܡܪܢܘܬܐ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ، ܬܪܝ ܒܨܪ ܬܪܝ y ܡܪܒܥܬܐ dy. ܘܦܝܫܐ ܥܒܕ ܠܗ ܕܝܗ ܓܡܪܢܘܬܐ ܦܝܫܐ ܠܢ ܬܪܝ. ܡܨܢ ܐܡܪܢ ܐܬܐ ܙܘܓܢܝܬܐ ܝܠܗ، ܙܘܓܢܝܬܐ ܝܠܗ ܐܝܐ، ܒܣ y ܝܠܗ، ܠܐ ܚܠܛܝܬܘܢ، ܠܐ ܚܠܛܝܬܘܢ ܒܝܢ x ܘܒܝܢ y، ܫܩܠܢ بالكامل ܠܐ ܝܠܗ مشكلة. ܦܝܫܐ ܠܢ ܬܪܝ y ܒܨܪ ܬܪܝ y ܡܩܦܣܬܐ ܥܠ ܬܠܬܐ ܡܢ ܓܠܘܙܐ ܚܕ ܠܣܝܘܡܐ ܚܕ. ܚܫܒܢ ܐܘܐ ܚܕ ܫܘܐܠܐ ܕܝܗ ܩܡ ܚܕܟܡܐ ܩܡ ܫܝܦܚ ܗܘܐ ܠܗ، جواب ܕܐܘܐ ܦܘܢܝܐ ܕܐܘܐ ܦܠܛ ܗܘܐ ܠܗ ܬܡܢܝܐ ܥܠ ܬܠܬܐ ܚܕܝܘܬܐ ܡܪܒܥܬܐ. ܡܚܠܦܚ ܚܕ، ܝܢ ܡܚܠܦܚ ܕܐܟܝ ܕܐܡܪܢ ܐܢܐ ܐܬܐ ܙܘܓܢܝܬܐ ܝܠܗ ܬܪܝ ܓܗ̈ܐ ܡܢ ܨܝܦܪ ܠܚܕ، ܘܕܦܠܛ ܗܘܐ ܠܗ ܛܠܢ ܬܪܝ ܓܗ̈ܐ ܐܪܒܥܐ ܥܠ ܬܠܬܐ، ܘܦܝܫܐ ܠܢ ܬܪܝ ܓܗ̈ܐ ܬܡܢܝܐ، ܦܝܫܐ ܬܪܝ ܒܬ ܐܪܒܥܐ ܦܝܫܐ ܬܡܢܝܐ ܥܠ ܬܠܬܐ ܚܕܝܘܬܐ ܡܪܒܥܬܐ. ܐܝܐ ܩܡ ܫܪܚ ܗܘܐ ܠܗ ܕܪܣܐ ܕܥܒܪ ܗܘܐ ܠܗ. ܥܡ ܕܪܣܐ ܕܐܬܐ ܡܢ ܡܪܝܡ ܡܢܬܐ ܡܬܡܡܚ ܠܗ ܒܫܩܠܚ ܢܝ ܫܛܝܚܘܬܐ ܥܓܪܐ ܒܫܩܠܚ ܢܝ ܡܪܝܡ ܡܢܬܐ. ܥܡ ܚܘܒܝ ܘܐܝܩܪܝ ܩܐ ܕܝܘܟܘܢ.